ब्लॉग को आपन मन को स्वागत आज हो जी बुधवार पहले संक्रांति गतकाली थिला तबे मॉर्निंग रु ब्लॉग स्टार्ट कर छी चाह कहबु तबे चालन तो स्टार्ट करबा आज रा दिन जाके रूटीन सब कोन अछि जानिबा मु तो बहुत भल रह छी आपन माने केमते अछंती निश्चय कमेंट माध्यम रे जणाइबे तबे चालन तो स्टार्ट करबा आज रा ब्लॉग वीडियो आज कौन सब दिन जाक रुटीन अच्छे चा बसती चल चा छाणी पीदे ठाकुर पूजा करवा ये पूरा अर्ली मॉर्निंग रू ब्लॉग स्टार्ट करी जमी कही चाह पीकना आम आस फार्म हाउस को हजबैंड को मोर मैंने बहुत फूल तोलिया को पूरा घंटाटे लगुच तेणु से कहले डेरी हम चल जा आम दीज आसु ये फूल तोलू आपरे फार्म हाउस को गले सका मन पूरा फ्रेश हो जाए बहुत शांति लगे तेणु मु बेले बेले भी जाए जो दिन काम थाए जापे ना कि जो आज आसल तोलिया को आम दीज फूल तोलू ये तेरे चलत तो ब्लॉग कंटिन्यू करूँ राति जाके कौन सब रहा रूटीन वर्क आपण मान संगे सेयार करी ये बो मछुंट एक्चुअली गाँव में मछ धरा होता गड़िया बापा आनी घर तो कहीं ना आम आज मजा पखाड़ खाइबू राति जाके कौन हो आपण मान संगे सेयार करी तेरे चलत मैं बो बाछुंट भाजीदेवि बाछिकिना तापर कौन सब हो चलत जानवाई रही आज पखाड़ खिया हम चलत पखाड़ खाइबा
ଏଇଠି ଯେମିତି କହିଲି ଘରେ ଏବେ କେହି ନାହାନ୍ତି। ବାପା ତାଙ୍କ କାମରେ ଯାଇଛନ୍ତି, ହଜବ୍ୟାଣ୍ଡ ସ୍କୁଲ ଯାଇଛନ୍ତି, ପୁଅ ବି ସ୍କୁଲ ଯାଇଛି, ବୋଉ ମୁଁ ଏଇଠି ଖାଇ ବସିଛୁ। ପଖାଳ, ଆଳୁ ଭର୍ତ୍ତା, ଆଉ ଡଙ୍କ ରାଇ, ଆଉ ମାଛ ଭଜା, ପିଆଜ, ଲଙ୍କା, ଲୁଣ ମୁଁ ଏଇଠି ଖାଉଛି, ବୋଉ ମୋ ପାଖରେ ଏଇଠି ଅଛନ୍ତି। ତେବେ ଚାଲନ୍ତୁ, ଖିଆ ପିଆ ସରିଲା ପରେ ସନ୍ଧ୍ୟା ହୋଇଗଲାଣି, ବର୍ତ୍ତମାନ ସନ୍ଧ୍ୟା ଦିଆ ସରିଲାଣି, ଚା ଫା ବି ପିଆ ସରିଲାଣି। ତେବେ ଏଇଠି ବାସନ କରିଥିଲା, ପୁଅ ମ୍ୟାଗି ଖାଇଥିଲା, ତା ସବୁ ନିଜେ ମ୍ୟାଗି କରିଥିଲା, ତେଣୁ କଢ଼େଇ ଆଉ ସବୁ ଥିଲା, ଅଣ୍ଡା ଭାଜିଥିଲା। ତେବେ ତାକୁ ଧୋଇ ଦେଇଦେବା, ତାପରେ ଦିନରେ କୁକୁଡ଼ା କିଣି ହେବ, ଦିନରେ ଆଜି ରୁଟି ଭଜା ହେବ। ତେବେ ଚାଲନ୍ତୁ, ବ୍ଲଗ୍ କଣ୍ଟିନ୍ୟୁ କରନ୍ତୁ। ଦିନରେ ରୁଟି ଆଳୁ ହେବ, ଦିନରେ ମାଛ ଖାଇକିନା ଆଉ ଇଚ୍ଛା ହେବ ଖାଇବା। ପ୍ଲେନ୍ ରୁଟି ଭଜା, ଆଜି ଡାଲମା ଅଛି ଦିନର, ଶୋଇ ପଡ଼ିଲାଣି। ତାହେଲେ ଗୁରୁବାର ଅଛି, ଏବେ ତ ପୁରା ରାତି 9ଟା ହୋଇଗଲାଣି। ମୁଁ ଭଜା ଭାଜିଥିଲି, ହଜବ୍ୟାଣ୍ଡ କହିଲେ ଦିନରେ ମୁଁ ଖାଇନି ନନଭେଜ, ତେଣୁ ଆମେ ବି ଖାଲି ମାଛ ଭଜା ଖାଇଥିଲୁ ପଖାଳରେ, ତ ଆପଣମାନଙ୍କ ସାଙ୍ଗରେ ସେୟାର କରିଛି। ତେବେ ହଜବ୍ୟାଣ୍ଡ ଖାଇନଥିଲେ, ସ୍କୁଲରେ ଆଜି ତାଙ୍କର ନନଭେଜ କିଛି ହୋଇନଥିଲା, ତେବେ ସେ ସିଆଡ଼ୁ ମଟନ ନେଇକିନା ଆସିଲେ। ମଟନ ତ ମୁଁ ବହୁତ ଥର ସେୟାର କରିଛି, ଏଠି ହେଇଗଲାଣି ମଟନ। ମୁଁ ଭଜା ଭାଜିଥିଲି, ଅଲରେଡ଼ି ଭାଜି ସାରିଥିଲି, ରୁଟି ବି ହେଇସାରିଛି, ମଟନ ହେଇଗଲାଣି। ପ୍ରେସର୍ରେ ଆଗ ଷ୍ଟିଟି ମାରି ତାପରେ କଷିକିନା କଢ଼େଇକି ଇଏ କରିଦେଲି। ତେବେ ଚାଲନ୍ତୁ, ଖାଇଲା ପିଇଲା ବେଳେ ରାତି ତ 9ଟା ହେଲାଣି, ବହୁତ ଡେରି ହୋଇଗଲାଣି, ଖାଇସାରିକି ଖାଇବା ପିଇବା ହେବ। ତେବେ ଭିଡ଼ିଓଟି ଲଙ୍ଗ ହୋଇଯାଉଛି, ଏଇଠି ଏଣ୍ଡ କରୁଛି ଭିଡ଼ିଓଟି, ଫୋନ୍ ଦେଖା ହେବ ଆଗାମୀ ଭିଡ଼ିଓରେ। ରହୁଛି, ନମସ୍କାର, ଜୟ ଜଗନ୍ନାଥ। ତେବେ ଚାଲନ୍ତୁ, ଆଉ ଗୋଟେ ଭିଡ଼ିଓକୁ ଅପେକ୍ଷା କରିଥାନ୍ତୁ, ରହୁଛି, ନମସ୍କାର।